ଦର୍ଶକ ବନ୍ଧୁ ଜୁହାର, ମୁଇଁ ଆପଣମାନଙ୍କର ଶରତ ଭୋଇ, ଆପଣମାନକେ ସ୍ୱାଗତ କରୁଛେଁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଶରତ ଭୋଇ ଭ୍ଲଗ୍ସକେ। ତ ବର୍ତ୍ତମାନ ଆଜି ଆମେ ଗୋଟେ ଜାଗାକେ ଆସିକରି ପହଞ୍ଚି ଯାଇଛୁଁ, ଯେନ୍ ଗାଁର ନାଁ ହଉଛେ ଟୁକୁରଭଟ୍ଟା। ତ ଆଜି ଇ ଗାଁକେ ଦିଲଦାର ମେଲୋଡି ଆସିଛନ୍, ଆଉ ଏନେ ତାର ମାନେ ଏନେ କଲସ୍ ଯାତ୍ରା ହେବା ଏବେ ଷ୍ଟାର୍ଟିଂ। ତ ବର୍ତ୍ତମାନ ଆମର ଦିଲଦାର ମେଲୋଡି ପାର୍ଟି ଆସିକରି ପହଞ୍ଚି ଯାଇଛନ୍, ଯେନ୍ଟା କି ଇଟା ହଉଛେ ସୁନେଇକେଲା ପାଖର ଚାନ୍ଦୋତରା ପାଖେ ଅଛେ ଟୁକୁରଭଟ୍ଟା। ତ ବର୍ତ୍ତମାନ ଆମେ ପହଞ୍ଚି ଯାଇଛୁଁ ସେ ଗାଁକେ, ଆଉ ଏବେ ଯିମା, ଦିଲଦାର ମେଲୋଡି ପାର୍ଟି ଟିମ୍ ସମସ୍ତଙ୍କୁ ଦେଖାମା। ତ ଆଗକେ ଯିମା, ତାରପରେ ଭେଟମା। ଜୟ ମା ସମଲେଇ। ତ ଦର୍ଶକ ବନ୍ଧୁ, ବର୍ତ୍ତମାନ ଆପଣମାନେ ଦେଖବାର୍ ଲାଗି ପାଉଥିବେ ଏନେ କି ଯେନ୍ଟା କି ଟୁକୁରଭଟ୍ଟାର ଯେନ୍ ଗଣେଶ ମାନେ ପୂଜା ହେବା, ସେଟା ଗଣେଶ ମହାପ୍ରଭୁଙ୍କର ମୂର୍ତ୍ତି ବି ଏନକେ ଛକ୍ ନିକେ ଆସିକରି ମାନେ ଅଟକିଛନ୍। ଆଉ ପ୍ରସେସନଟା କେନୁ ହେବା, କାଣା ହେବା, ସେଟା ତ ନି ଜାନି। ତ ବର୍ତ୍ତମାନ ଏବେ ଯିମା ଆମେ ମେଲୋଡି ଟିମ୍ ନିକେ, ତାଙ୍କର ପାଖେ ଭେଟମା, ଆଗକେ ଦେଖମା। ତ ଦର୍ଶକ ବନ୍ଧୁ, ବର୍ତ୍ତମାନ ମୁଇଁ ଏବେ ଅଛେଁ ଆମର ଦିଲଦାର ମେଲୋଡି ସେଟଅପ୍ ସାମନାରେ, ଯେନ୍ଟା କି ନ୍ୟୁ ସେଟଅପ୍ ହେଇଛେ। ଆଉ ବହୁତ ଜଲ୍ଦି ପ୍ରୋଗ୍ରାମ ଷ୍ଟାର୍ଟ ହେବାକେ ଯାଉଛେ ଏନ। ଆଉ ଆପଣମାନେ ଦେଖିପାରୁଥିବେ, ମୋର ସାମନା ଟିକା ବ୍ୟାକ୍ ସାଇଡ୍ରେ ଅଛେ ଦିଲଦାର ମେଲୋଡିର ସେଟଅପ୍, ଯେନ୍ଟା କି ଦେଖମା। ବର୍ତ୍ତମାନ ଆପଣମାନେ ଦେଖିପାରୁଥିବେ ଯେନ୍ଟା କି ଦିଲଦାର ମେଲୋଡିର ପ୍ଲେୟର ଦାଦା ଆଉ ଭାଇମାନେ ଅଛନ୍ ଇନ। ଆଜିର ଏଇ ପ୍ରୋଗ୍ରାମ ଭିଡ଼ିଓ ଦେଖବାର୍ ଲାଗି ଚାହୁଁଛନ୍, ତାହେଲେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଆଜିର ଏଇ ପ୍ରୋଗ୍ରାମର ଭିଡ଼ିଓ ମାନେ ପାଇଯିବେ। ଏସ୍ଆର୍ ଦୁଲଦୁଲି ଆଉ ଗୋଟେ ଚ୍ୟାନେଲ୍ ଅଛି ଦିନେଶ ମେଲୋଡି ଚ୍ୟାନେଲ୍, ଆଉ ବି ୟୁଟ୍ୟୁବର ଦାଦା ମାନେ ଅଛନ୍। ତ ବର୍ତ୍ତମାନ ଏବେ ମୋର୍ ପାଖେ ଅଛନ୍ ଆମର ଦିଲଦାର ମେଲୋଡିର ଆମର ବ୍ଲଗର୍ସ ଦାଦା, ଯେନ୍ କି ତାଙ୍କର ସାଙ୍ଗେ ଭେଟମା। ଆଉ ଭାଇ ଆଇଛନ୍ କଣ୍ଟାବାଞ୍ଜିରୁ, ବହୁତ ସାରା ପ୍ୟାର ଦିଅ ଚ୍ୟାନେଲରେ, ଆଉ ବହୁତ ଭଲ ଲାଗଲା। ମାନେ ଏତେ ଏତେ ଦୂର ଆଉଛନ୍ ଆମର ମେଲୋଡିକେ ଦେଖି। ତ ଚ୍ୟାନେଲକେ ସବସ୍କ୍ରାଇବ, ସେୟାର କର, ଆର୍ ବହୁତ ସାରା ପ୍ୟାର ସପୋର୍ଟ ଦିଅ। ଆର୍ ଭିଡ଼ିଓ ଦେଖ ଲାଷ୍ଟ ତକ୍, ଭଲ ଲାଗଲା। ଆମର ପହିଲା ପ୍ରୋଗ୍ରାମ ବିସର୍ଜନଟା ମଜା ଲାଗବା। ବ୍ୟାକଗ୍ରାଉଣ୍ଡ ଲାଗି ଟିକେ କହି ନି ହେବା, ପରେ କହିମି। ଆର୍ ଭ୍ଲଗ ଦେଖ, ଏନ୍ଜୟ କର, ଚ୍ୟାନେଲକେ ସବସ୍କ୍ରାଇବ କର, ଦିଲଦାରର ପାୱାର ଦେଖେଇ ଦିଅ, ହେଲା। Thank you ଭାଇ। ଦର୍ଶକ ବନ୍ଧୁ, ବର୍ତ୍ତମାନ ଏବେ ଆମର ଦିଲଦାର ମେଲୋଡିର ପ୍ରୋଗ୍ରାମ ଷ୍ଟାର୍ଟ ହେବା ଲାଗି ଯାଉଛେ, ଯେନ୍ଟା କି ବର୍ତ୍ତମାନ ଆମର ଦିଲଦାର ମେଲୋଡିର ସବୁ ପିଲାମାନେ, ପ୍ଲେୟରମାନେ ଆମର ପ୍ରୋଗ୍ରାମ ଷ୍ଟାର୍ଟ କରିବା ଲାଗି ରେଡି ହେଇଛନ୍। ବର୍ତ୍ତମାନ ମୋ ପାଖେ ଅଛନ୍ ଏବେ ଆମର ଦିଲଦାର ମେଲୋଡ଼ିର ମ୍ୟାନେଜର ତଥା ଓନର। ତ ଦାଦା, ଆପଣଙ୍କୁ ବି ସ୍ୱାଗତ କରୁଛୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଶରତ ଭାଇ ବ୍ଲଗ୍ସକେ। ତ ଭଲ, ତ ଆପଣଙ୍କର ପରିଚୟ ଟିକେ ଦଉ। ଦିଲଦାର ମେଲୋଡ଼ି ଓନର ମୁଇଁ ନିଜେ। ଯେନ୍ତା ଆପଣମାନେ ଆମର ସପୋର୍ଟ କରୁଛନ୍, ଯାହା ବି କରୁଛନ୍, ବହୁତ ବହୁତ ଭାଇଙ୍କର ଚ୍ୟାନେଲ୍କେ ବି ସପୋର୍ଟ କର, ସବସ୍କ୍ରାଇବ୍ କର, ଲାଇକ୍ କର, ସେୟାର କର। ତ ଦାଦା, ଆକ୍ଚୁଆଲି ଆପଣଙ୍କର ନାଁ ତ ମିଲୁ ବୋଲିକରି କହିଲେ, ତ ଆମେ ଆକ୍ଚୁଆଲି ଭିଡ଼ିଓ ମାଧ୍ୟମରେ ପୁରା ନାଁଟା ଜାନବାର୍ ଲାଗି ଚେଷ୍ଟା କରମୁ। ଆପଣଙ୍କର ପୁରା ନାଁ ଟିକେ କୁହନ୍ତୁ। ମୋର ପୁରା ନାଁ ଆକ୍ଚୁଆଲି ମିଲୁ ନିଆଲ। ମିଲୁ ନିଆଲ। ବହୁତ ବହୁତ ଧନ୍ୟବାଦ। ଆକ୍ଚୁଆଲି ଆଉ ଆପଣଙ୍କର ଇଏ ଟିମ୍ଟା କେବେ ମାନେ ଷ୍ଟାର୍ଟିଂ ହେଇଥିଲା? ଟିମ୍ଟା ବର୍ତ୍ତମାନ 3 ବର୍ଷ ହେଇଗଲା। 3 ବର୍ଷ ଏକା ହେଇଛି ନି କି? ତ ବହୁତ ବହୁତ ଧନ୍ୟବାଦ। ଆଜି ଦାଦା ଆମକେ ମାନେ କିଛି ବି କହିଲେ, ତ ବହୁତ ବହୁତ ଧନ୍ୟବାଦ। ଆଜି ବ୍ଲଗ୍ସଟା ଆପଣମାନକେ ବହୁତ ବହୁତ ଭଲ ଲାଗ୍ବା। ବହୁତ ଭଲ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ ବୋଲିକରି ମୋର ଆଶା। ଧନ୍ୟବାଦ, ଜୁହାର।